ଯାଉଁ ବୋଲିଛନ୍। ଠିକ ଅଛେ ପଚରା। କହି ପାରବ ତ? ହଁ। ସତେ? ଏ ବୋ, ପାରମି ବୋଲୁଛନ୍ ଲୋ। କହି ପାରମୁ ବୋଇଲେ? ହଁ। ତାହେଲେ ପଚରାମା ନାଇଁ କାଁ? ହଁ ଲୋ। ସତେ କାଁ? ହଁ, ହଁ। ହେ ମୋର୍ ପାବର ପୋଲା, ଚକା ଡୋଳା, ନନ୍ଦର ଥର ହରି ନନ୍ଦ ବୋଳା। ସତେ! ପଚରାମା ନାଇଁ କାଁ ଲୋ ବନି? ହଁ, ହଁ। ଏ ମୋର୍ ପାବର ପୋଲା, ଚକା ଡୋଳା, ନନ୍ଦର ଥର ହରି ନନ୍ଦ ବୋଳା। ମୋର୍ ପାବର ପୋଲା, ଚକା ଡୋଳା, ନନ୍ଦର ଧର ହରି ନନ୍ଦ ବୋଳା। ମୁଁ ଜ୍ଞାନ ଭିକାରୀ, କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ଗୋ, କରୁଛି ଗୁହାରି, ଦିଅ ଦିଅ ଜ୍ଞାନ ଚାବି ମାଳା। ମୋର୍ ପାବର ପୋଲା, ଚକା ଡୋଳା, ନନ୍ଦର ଧର ହରି ନନ୍ଦ ବୋଳା। ଏ ମୋର୍ ପାବର ପୋଲା, ଚକା ଡୋଳା, ନନ୍ଦର ଧର ହରି ନନ୍ଦ ବୋଳା। ତାହେଲେ ଇହାଦେ ପଚରାମା ନା ଆନୁ ନନି? ସତେ, ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେଇ ପଞ୍ଚକୃଷ୍ଣ କାହିଁ ବାସସ୍ଥାନ, ସେଇ ପଞ୍ଚକୃଷ୍ଣ ବା କାହିଁ ବାସସ୍ଥାନ, ଅଧମ ବିପିନ ପଚାରିଲା। ଏ ମୋର୍ ପାବର ପୋଲା, ଚକା ଡୋଳା, ନନ୍ଦର ଧର ହରି ନନ୍ଦ ବୋଳା। ଏ ମୋର୍ ପାବର ପୋଲା, ଚକା ଡୋଳା, ନନ୍ଦର ଧର ହରି ନନ୍ଦ ବୋଳା। ନନି ଲୋ। ଯଦି କୃଷ୍ଣ ଆଇଛନ୍ ଆମର୍ ଘରକେ, ହଏ। ପଞ୍ଚକୃଷ୍ଣ ବୋଲି କରି ବି ତ କହେସନ୍। ହଁ। ହେଲେ ସେଥିର୍ ଭିତରୁ କେନ୍ କୃଷ୍ଣ ଆସିଛନ୍ ସେ ପଞ୍ଚକୃଷ୍ଣ ମଧ୍ୟରୁ? ହଏ। ତାଙ୍କର ନାଁ ମାନେ ସେ ପାଞ୍ଚଟା କୃଷ୍ଣଙ୍କର କାଏଁ କାଏଁ ନାଁ? ତାଙ୍କର ବାସସ୍ଥାନ କେନ୍, କେନ୍ ପୁରାଣରେ ପ୍ରମାଣ ଅଛେ, ଇଟା ଯଦି ବୁଝେଇକିରି କହିଦେବେ ବୋଇଲେ, ତାପରେ ବିଶ୍ୱାସ କର୍ମା ଯେ ପଛକେ ଆବଜ। ବାବୁ ଗୋ, ଓ, ଓ। ମୋର୍ ବହୁତ କଥାଟା ପଚରାଲେ। ଇ କଥା ଯଦି କହବା ବୋଇଲେ ବିଶ୍ୱାସ ଲାଗବା, ନାହେଲେ ବିଶ୍ୱାସ ନାଇଁ ଲାଗେ ଗୋ। ହେନ୍ତା କେଁ? ହଏ, ହଏ, ହଏ। ତାହେଲେ କହିଦେମା ରେ ବା। ନାଇଁ କି ନି? ଆର୍ ଗଜ ଗମନି ମୋର ଗେଲ ହିରଣୀ ରେ। ଆଗୋ ଗଜ ଗମନି ମୋର ଗେଲ ହିରଣୀ ଗାଁ। ଆର୍ ଗଜ ଗମନି ମୋର ଗେଲ ହିରଣୀ। ଆର୍ ଗଜ ଗମନି ମୋର ଗେଲ ହିରଣୀ। ମତେ କରିଦେ କାତର ଯା। ଏଗୋ ମତେ କରିଦେ କାତର ଯା। ଏ ତୋର କଲି କଥା ଲାଗେ ସୁରୁତା ରେ ତୁଇ ମୋର୍ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତା ରେ ତୁଇ ମୋର୍ ଛାତିର କଲଜା। ବାବୁରେ, ସେ ପଞ୍ଚକୃଷ୍ଣ କିଏ କିଏ କହିଦେମା। ଆକ ପୃଥ୍ୱୀ ଅପ ତୟ ପବନ। ଆକାଶ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚ କୃଷ୍ଣ। ପୃଥିବୀ ପାତାଳ ପବନ ଆକାଶ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚ କୃଷ୍ଣ। ଆଗ 46 ପଟରେ ଗୋ ପ୍ରମାଣ ରହିଛି। ଆଗ 46 ପଟରେ ଗୋ ପ୍ରମାଣ ରହିଛି। ଏ ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜାରେ। ଏ ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜା ଗୋ। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର୍ ଛାତିର୍ କଲଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର୍ ଛାତିର୍ କଲଜା। ପିଲା ଖସୁ ଖୁସା ହେଇଛେ କାଁ, ହେନ୍ତା ହଉଛେ। କୁକୁର ଖସୁ ହେବା ପରେ। ଆଗେ ସେଇ ପଞ୍ଚ କୃଷ୍ଣ ଜାଣ, ସର୍ବଘଟେ ବିଦ୍ୟମାନ ଗୋ, ସର୍ବଘଟେ ବିଦ୍ୟମାନ। ଏ ସେଇ ପଞ୍ଚ କୃଷ୍ଣ ଜାଣ, ସର୍ବଘଟେ ବିଦ୍ୟମାନ ଗୋ, ସର୍ବଘଟେ ବିଦ୍ୟମାନ। ସିନା ଗୋ ସେ କୃଷ୍ଣକୁ ଚିହ୍ନିବେ। ଏଇଟା ଲେଖିଛେ ବିପିନ ସୁଦାମର ଦାଦାରେ। ଏଇଟା ଲେଖିଛେ ବିପିନ ସୁଦାମର ଦାଦା ଗୋ। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର୍ ଛାତିର୍ କଲଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର୍ ଛାତିର୍ କଲଜା। ବାବୁରେ, ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ପଞ୍ଚକୃଷ୍ଣ, 46 ପଟରେ ପ୍ରମାଣ ଅଛେ। ମାଇ ହରକେ ହେଲା ବେଲେ କବାଟଟା ଖୋଲ ବଲ। ଏ ବହୁ, ଏ ଖୋଲି ଦେବି କିଲୋ? ନାଇଁ ଲୋ ବନି। କହିଲେ ଯେ ପୃଥ୍ୱୀ, ଆପ, ତେଜ, ବାୟୁ ଏବଂ ଆକାଶ, ଏ ସେ 46 ପଟଲ ଥି ଅଛେ ବୋଇଲେ ଯେ। 46 ପଟଲ? ହଏ। ନାଇଁ, ସେ 46 ପଟଲ ବୋଇଲେ, ତମେ ବୁଝି ନାଇଁ ପାରଲ, ଛୁଆ ଲୋକ୍ କେନେ ହେତି ଲାଗି। ହେଲେ ଇଟା ସେ ପଞ୍ଚକୃଷ୍ଣ ନାଇଁ, ସେ କେନ୍ତା ପ୍ରକାର ଜାନିଛ? ହଁ। କହେମି ତ? ହ୍ୟାଲୋ। ସେ ତ କହିଦେମା ବାବୁ ଘରକୁ। ହଁ, ହଁ। ନାଇଁ କାଁ? ଆରେ ରାଧା ବୋଲେ, ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ ଘାନୁ ହୋଇ ଜାଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ଏହା ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ ଯେ, ଆର୍ ଯେବେ କର ବିଶ୍ୱାସ। ହେଲେ ନନିଲେ, ବାବୁ ଘର ସିନା 46 ପଟରେ ପ୍ରମାଣ ଦେଲେ, ହେଲେ କେନ୍ଥିରେ ଇଟା ପ୍ରମାଣ ଅଛେ ଜାନିଛ, ମୁଇଁ ଯେନ୍ଟା କହୁଛେଁ? ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଆଚ୍ଛା। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ ଲମ୍ପଟରେ। ବାବୁ ଗୋ, ଅଛେ ରହସ୍ୟ। ଆର୍ ରାଧିକା ବୋଲନ୍ତି, ଆରେ ରେ ଠକ, ଠକି ଠକି କରି କରିଛୁ ନାଟକ, ଆର୍ ସ୍ୱଭାବେ ତୁ ଅଟୁ ଚୋର ଲମ୍ପଟ, କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ, ଆର୍ ସତ୍ୟ ଯେବେ ଅଟୁ କୃଷ୍ଣ। ଯଦି କୃଷ୍ଣ ହେଇଥିବେ ବୋଇଲେ ଏଇ କଥା ଜାନବେ ଆର୍ କହେବେ ନାଇଁ କାଁ? ହଁ। ହେଲେ ଠିକ ପଞ୍ଚକୃଷ୍ଣ ବୁଝାଇ କହିବ, ଆର୍ ଠିକ ପଞ୍ଚକୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ ଗୋ, ଆର୍ ଠାଏ ବସିଛି ବିପିନ। ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ ମୋର୍ ଗେହ୍ଲା ଠାଏ ବସିଛି ବିପିନ। ଇଟା ନାଇଁ ହେଇପାରେ ଗୋ ବାବୁ। ଆର୍ ଅରିଜିନାଲ ପଞ୍ଚକୃଷ୍ଣ କେନ୍ଟା ଜାନିଛ ବୋଇଲେ ବୁଝିକିରି କହ। ନା, ଆରେ ତୁମର ଦିନେ କେ ହେବା କି ମୋର ଦିନେ କେ ହେବା? 10-15 ଦିନ। ବାବୁରେ। ହଁ, ହଁ। ତାହେଲେ ସେ ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ସେଇ ପଞ୍ଚକୃଷ୍ଣକୁ ହେଇଦିନ ଏଇଟା ନୁହେଁ ବୋଲଛ? ନୁହେଁ, ସେଇଟା ଶରୀରର ଗୋଟେ ପଞ୍ଚଭୂତ ବୋଲିକରି କୁହାଯାଏ। ହଏ, ହଏ। ତାହେଲେ ଅରିଜିନାଲଟା କେନ୍ଟା ଜାଣିଛ ବୋଲେ କହ। କହ। ହେଲେ ଘରକେ ପଲାओ ବୋଲଛ। କହେମା ନାଇଁ କି ନି? ବାବୁରେ, ଆଗୋ ଶୁଣ ଗୋ ସଜନୀ, ତୁଇ ପୁଛିଲୁ ଯାହା, ଆଗୋ ଆଦି କଳ୍ପରୁ ମୁଁ କହିବି ତାହା। 162 ପୃଷ୍ଠାକୁ ଦେଖିବୁ, ତେବେ ତୋର ମନ ସଂଶୟ ଯିବୁ ଗୋ, ଅନ୍ୟ ଶାସ୍ତ୍ରେ ତୁଇ। ଆଗୋ ଖୋଜିଲେ ପଦକୁ କାହୁଁନୁ ପାଇବୁ, ଆଗୋ ଖୋଜିଲେ ପଦ କାହୁଁନୁ ପାଇବୁ। ସଜନୀରେ ସଖୀ ତୋତେ ମୁଇଁ ଦେବି ବୁଝାଇ। ସଜନୀ ଗୋ ରାଜମାଇ, ଆର୍ ତୋତେ କହିବି ବୁଝାଇ। ଆଗୋ ଯେ କାଳେ ପୃଥିବୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରା ଯାନ୍ତେ। ଆଗୋ ଜଗମାକୁ ସ୍ୱପ୍ନ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଖସିଣ ତୁରିତେ। ଆଗୋ ପାଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ, ସଜନୀରେ ସଖୀ ପ୍ରବେଶିଲା ଅଦ୍ଭୁତେ। ରାଧିକେ ଗୋ ସଜନୀରେ ପ୍ରବେଶିଲା ଅଦ୍ଭୁତେ। ବାବୁରେ, ସେ ଆଦି ମାତାଙ୍କର ଗର୍ଭରୁ ଆମେ ପାଞ୍ଚଟା କୃଷ୍ଣ ଜନ୍ମ ହେନୁ। କିଏ କିଏ? କିଏ କିଏ ଜାଣିଛ? ଆଗ ବିରାଟ, ସୁରାଟ, ମୁରାଟ କୃଷ୍ଣ ଗୋ, କୃଷ୍ଣ ଭବ କୃଷ୍ଣ ବୋଲେ ଜାଣ। ଆଗ ବିରାଟ, ସୁରାଟ, ମୁରାଟ କୃଷ୍ଣ ଗୋ, କୃଷ୍ଣ ଭବ କୃଷ୍ଣ ବୋଲେ ଜାଣ। ଆଦି ମାତା ଗର୍ଭ ହେଲୁ ଜନ୍ମ ଗୋ, ସଖୀ ମୁଁ ଅଟଇ ଭବ କୃଷ୍ଣ। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଧନ କେତେ ପଚାରୁଛୁ ନାମରେ ବଣେ ଅଧମ ବିପିନ। ଧନ କେତେ ପଚାରୁଛୁ ନାମରେ ବଣେ ଅଧମ ବିପିନ। ମତେ କେତେ ପଚାରୁଛୁ ନାମ ଗାଁ ବଣେ ଅଧମ ବିପିନ। ବାବରେ, ବିରାଟ, ସୁରାଟ, ମୁରାଟ କୃଷ୍ଣ, ଭୂ କୃଷ୍ଣ, ଭବ କୃଷ୍ଣ ବୋଲେ ଜାଣ। ଆଦି ମାତାଙ୍କର ଗର୍ଭରେ ଆମେ ପାଞ୍ଚଟା କୃଷ୍ଣ ଜନ୍ମ ହେଲୁ। ଆଦି କଳ୍ପ ଗୀତା 162 ପୃଷ୍ଠାରେ ପ୍ରମାଣ ଅଛି, ହେଲା ବୋଲେ କବାଟଟା ଖୋଲ ବୋଲ। ଏ ବାବୁ, ଏ ଖୋଲିଦେବି କିଲୋ? ନାଇଁ ଲୋ ନନୀ, ଗୁଟେ କଥା କହେବ, କାଣା ଜାନିଛ? କାଣା? ମୋର୍ ଦାଦା ଆସଲେ ଆସବ, ଆମେ ଦୁଇଟା ଏକଲା ଟୁକେଲ ଏକଲା ଅଛୁ ବୋଲିକରି କହେବ ଯେ। ହେନ୍ତା କା ବୋଲେ ହେବା, ହେଲା ତ? ହଁ, ହେବାଟା ତ ହେଇଛେ। ହେଲେ ଏକଲା ଆମେ ଯେନ୍ ଅଛୁ ନାଇଁ ଆସବେ, ତମର ଦାଦା ଆସଲେ ଯାଇକରି ଆଇବେ କହିଦେବ ଯେ। ବାବୁ ଗୋ। ବାବୁ। ହେବାଟା ହେଲା। ହେଲେ ତମେ ଫିରି ଯନ ପିଲା, ଲୁକେ ବାକେ ଦେଖଲେ କାଁ ବୋଲବେ? ଇ ପରା ପ୍ରାର୍ଥୀ, ଇ ଗାଁ ମାଥି ଲୁକେ ଜାନଲେ କାଁ ବୋଲବେ? ଏତ୍କି ନି ଜାନେ ତମେ ଜାନ।